ဖနက်လေးဝယ်လာပေးတယ်ဖနက်ကထူတယ်အသားတော်တော်လေးကိုထူတယ်နှစ်ရက်ဘာဖြစ်လို့လဲဆိုကလေးကိုဖနက်ထူထူလေးကျမဝယ်ပေးလေးရှိတယ်ဖနက်ပါပါလေးမဝယ်ပေးဘူးတိုင်းအဟောင်းလေးယူခဲ့ပါလားတိုင်းအဟောင်းလေးကတော်တော်ပါနေလို့မမီစောင့်မယ် Made in Thailand နဲ့နံပါတ်34 8800ဖနက်ကသူများဆိုင်မှာသွားကြည့်တော့ဒီလိုဖနက်မျိုးကတပေါင်းဖြစ်နေတယ်ဒီဆိုင်လေးကကြတော့ BKB ပေါ့နော်6800ရဲ့ Astronaut ပြောက်ပဲ Astronaut လည်းပြောက်ပါဦးကောင်းပြောက်ဒီလိုအောက်ထဲကနေအဲ့ဒီအခုလောက်ရတယ်ဒီလိုဆွဲထုတ်ရတယ်ဒီမှာသူကျမတို့ကပါလဲဆိုဖနှောက်ဝင်ရင်ဒီလိုစတိတ်ကာလေးပါစတိတ်ကာလေးခွာခွာပြီးတော့ဒီမှာတိတ်ထားဒီမှာ Happy Day ပြီးတော့ Ice Cream ဒီငါကလေးဒါလေးခဏနေဦး Toy Story ခဏနေဦးတိတ်ချပြနေရလေဒါရဲ့အဲ့လိုမလုပ်ရဘူးလေဒီလိုအယုတ်ကလေးဒီမှာငှက်ကဟိုတစ်ခါတော့ဝယ်တော့ဒီလိုနှစ်ယုတ်ပါငှက်နှစ်ယုတ်ဒါလေးရအပြင်မှာပြန်ဝယ်လို့ရှင်တစ်ခု900လို့ပါလို့ဝယ်ရတယ်ကျမတို့ကမဝယ်ဘူးအကုန်စုထားဝယ်တဲ့ဟာမှန်တယ်များအကုန်လုံးအလကားရတယ်အကုန်တင်းထားတယ်မယူဘူးဘာဖြစ်လို့လဲဆိုတော့ကိုကမစီရဘူးပြက်ပြက်ပြက်သွားပြီပျောက်ပျောက်သွားကိုရဲ့ဟာကိုဖြုတ်ယူသွားတာများတယ်เจ้าမှာအဓိကတိတာကလေးရမကားကြရတော့ဒီမှာမလှတဲ့ဟိုဥစားကြီးတောင်းပါသေးအလုံးလိုက်တယ်အဲဒီဟာမလှလဲထဲဒါလေးတိုင်ရဲ့ဒါလေးရဟိုဘက်မှာထားရမှာလားတတားကြီးဒါထဲထားဘာမှမဟုတ်ဘူးထဲထားအကုန်တချင်ချင်းရရင်ဖနက်ကိုအတက်ကြီးတာကိုထိမ့်ထိမ့်ထိုင်တဲ့အရွယ်ရောက်လို့ရှိရင်ဒါအကုန်လုံးရေဆေးပြီးတော့ကိုယ့်အကိုပြန်စီဟိုကိုရဲ့ဖနက်ကရှိတမျစတိတ်ကအကုန်ကုန်ဟိုစာလှနေမှာယူသွားတာလေးအရင်တော့ဒီဖနက်လေးလေအထောင်ကုန်ရှိမှ2500သူကလိုင်းကြီးတယ်တဖနက်အဟောင်းယူကန်ဖနက်ကလိုင်းရနှစ်လိုင်းပါတယ်ဘာဖြစ်လဲဆိုကလေးကဒီလိုလေးကလေးကဗာလဲဆိုစင်းစင်းနဲ့ဒီအောက်ကအသားပြဲဝါတာများတယ်တွားယူကန်ပြဲဝါတာလေးတွားယူဒီခက်ထက်ထားလေး No I want it to in my car Okay okay တွားယူဝါ Yeah ဒါအတော့လေးမထည့်ဘူးရင်တော့ဝမ်းနကူဆောင်လေးပြန်ထည့်တာမထည့်နဲ့လေအဲ့ဒီထဲမှာမမီမထည့်ထားဘူးလေအဲ့ဒီနကူဟာကိုထည့်ပါလေမထည့်ဘူးဒါမထည့်ခြင်းဘူးမမီတခုမှမထည့်ခြင်းဘူးအဲ့ဒီထဲမှာไอ้หันนี่มาแท้จริงๆตะคู่มามาแท้เนี่ยย่อดีหาเล็บแท้ด่าหวยบ้านอ่ะดีกี้เชิงนี่เนี่ยปัดตัดพี่แล้วปาลาโลไอ้มาไอ้หลูแท้ท่าล่ะดีหาเล็บเนี่ยอกงลงอ่ะอะคือว่าไอ้มามันแท้ล่ะอกงลงอ่ะดีอ่ะพะแน่พะแน่ก็หาหมดเลยอกงลงเต็งท่าล่ะปามาอืมไปท้ายอยู่วะเปียไอ้สูนเนาะเลดี้แท้ๆท่ามาหลูบอกได้ห่าปามาอูเนี่ยตะคู่นะคู่ตองกูท่านน่ะเนี่ยอ๋อตามัมมี่ลงนี่แหละดิอ๋อดานะกูเนี่ยไอ้กาเลยอ่ะฮะนะคู่ตองกูดานะกูเนี่ยกาเลยอ่ะฮะตองกูไม่แท้หูตะเนี่ยๆๆตองกู4คู่5คู่6คู่9คู่ตาเทดดี้เบียร์เนี่ย2ยกป่าหมอล่ะ10คู่เทดดี้เบียร์เนี่ยไม่ရှိတော့1ยกပဲရှိอ่ะငှက်ကလေးဖြစ်နေငှက်ကလေးอ่ะ2ยกป่ามามีจีติเทดดี้เบียร์นี่แหละ2ยกป่าดล่ะลูกเทดดี้เบียร์2ยกป่าห่าเนี่ยดิอ๋อเออัญโญเลเนี่ยโอเคโอเค1 2 3 4 5ดีอ่ะตานี่ๆๆก็เลยเฉินมาอฉาคุณชื่อกูเซสัตติมามี่ดีอ่ะอัจฉีซ้องไว้ก่อนละ7นี่ถ้าอัจฉีซ้องไว้ก่อนละ14 15 16 17อกงเต็งน่ะล่ะพะนะเวบี้ตะเหมี่ยห่าอกงโลไอ้ห่านี่ปะปาลาได้ห่าอกงเต็งท่าพี่แล้วကလေးကိုပြောတယ်မဟိုသူကခဏခဏပျောက်လို့ဒီပျောက်တဲ့ဟာကြီးလည်းရှိခဲ့တယ်1 2 3 4 5 6 9 10 11
16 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 16
Yeah, I know.